ตานาโดนในนครหายางอาสนะคุณนี้ข้อสาธกะท่องตัวอย่างคนเสบีนี่ท้องลาวิโยสังหารในเนี่ยยังคงได้สัญญาณอยู่ในอัญชันในยักษ์เวทีริมิงลาลังกามิจาวในธรรมายุทธ์เป็นเสียงเจ็บบาดีโลอดีตยาวยันธรรมะตะเวนขานาเวสัญญาณอยู่มาตรงขีมาลัง โอ้ผู้ดาวดาเตโซมองพ่อพ่อดาวดาเข็นตาเอ็ดโจอีเยกรีโอกาสโจอีชนิดที่มวยนี่อันดูธรรมดาหน้าธรรมดาหน้าอาชีพเช่นพ่อจะอัดโอ้สิ่งที่สิงห์ลีลาเจ้าไปนี่แต่ยาดีธนาโดที่เนี่ยจะว่าจะเป็นขนาดกูชิบงนั่งกินชิโนมยาพิยาอี มากรุณาโกอายุยืนที่จูเพื่อสุอาโดปุณณาบารามาอดีตกัทธาวิสุกุโสจิมพิสัตย์เจียยามโยกะมะโกติหิบิอัปปมิยังกาลังกรุณโดดิโตกะรานิเคระเกโดโลกาหิดายานาโทนโมมหากาลุริกันตาตาดา โยนาโทวินิยามยาสวาตตวะอิฉันนาสีปาลุลาดองดากงบองคาเดพินาทาปิญญาเจชินอมยะพยาธิกัปปโกติหิปิกริกวาอเยตวะติชาโดเพโนเลอะเปมิยายิตวะไตตาพอญะจิงาเมสวนไนมาโด กาลังเลียดินชีติณีกวาชีจาโลกาลปัตโลโลกาหิตยะตะกาโลกาอิอโจสีวะอโลกาอดีตกะรานิยสาเตฉิเลอิงกามิตรจีมาตมีตานินตถาสันนิสัญญีหุเจติฐะเวงาเตอสุอนุเคยโนมุโลโก กรณ์ดอกเบี้ยพี่ยังยืนยันอยู่กับอดุดอมุยาดีชีวิตเขียนเลขเมียเราอันเดิมสองในยันเราเสวังกุโรอีเป็นมันยินดูกระโดดว่าดันนั่งจิงกันยาสวายอดอมุกยาชาลีบีมากรุณีกันตั้งแต่ดวงยาเยาว์ตาเกิดตั้งนาชิกเข็มมากรุณาเส้นชิดอมุโด ตาตาหน้าตาตาวิญญาณสวาตาตัวอีฉันนาสีปานุลาดองดาบงบงคาเดียนาธาญญาทุศโนมยาพยาณโมยุติพยมพยมังกุลโยมิกระโยจูสิโคจินีอัจจุบันเวดูเส้นสิบันตุยพิบาลีเดดี สิ่งที่สิงห์ลีลาเช่นพญานาคเดรย์ตานามาสิ่งเสียงหาอายุเนี่ยสัสสับีโรสิ่งเมื่อเช้าพิบอมีโรนี่เจ้าเลี้ยงยามยาสวาชีเลทเฮอายุก็รอดีกันเจ้าเลี้ยงเช่นเดียวกันเลยเราสิ่งสุดาอายุเนี่ยเก็บบีโรมาพิบูเลยอายุห้าดีกันเจ้าเลี้ยงเช่นเดียว ตัวอายุตะคู่เรียนตาเจ้าเนี่ยลูกเด็กเราไม่มาเนี่ยพ่อชาเจ้าเนี่ยอะไรเลยสิเพราะเราเนี่ยสาวกอธิการเจ้าเนี่ยคู่มือคาดคาดเจ้าอุติบีโรเมจาร์เลยสิเรื่องสัตว์บ้ามาส่วนเอาไว้จะพิเศษเป็นคาราเป็นคาราอุปสิทธิ์นั่นเด็กเจ้าเนี่ยเรียนยามยาสาวชีวิตแม่ลูกเอาไว้จะอุติบีโรพระดานาพิเศษเมน อธิการเจ้าเนี่ยกูดีมีเหรอคนทีนี้มาเลเซียสุดาอายุเนี่ยเก็บบีเอ็มมาเช็ดตัวจ้าอายุอาดีก็เสียชีวิตไปแล้วอดีก็เจ้าเนี่ยนี่เนี่ยมันนี่ก็วิธีมุกเสียด้วยพิเศษก็คือเชลเลมีเราพอจะทำกันพอที่เราเย็บว่ามา
ဆိတ်ရှင်ဟာနှလုံးမှားရှိတယ်လို့ဒီလိုမှတ်ရမှာပေါ့အကျမ်းများအခြေခံအားဖြင့်ဘဝင်စိတ်တွေရဲ့ဖြစ်စဉ်ဒီဟာကတခုဘဝင်စိတ်တွေရဲ့ဖြစ်စဉ်ကကံအဟုန်နဲ့တွားနေတာကံအဟုန်ကနေဖန်တီးပေးလိုက်တဲ့အာယုန်နဲ့စခန်းတွားနေတာလက်ရှိဘဝမှာကြုံတွေ့ရတဲ့ ရစီနန္ဒာလေယာကိုစိတ်ဆိုတာတွေကညာယူပေးတဲ့အာယုန်တွေနဲ့စခန်းမသွားဘူး။ကံအာယုန်ကညာယူပေးထားတဲ့အတိတ်ဘဝကအာယုန်တစ်ခုခုနဲ့စခန်းသွားနေတယ်။အဲဒီဖြစ်စဉ်ကလည်းဒါဝီတိမုတ်တို့ရဲ့ဖြစ်စဉ်ဝီတိမုတ်တို့ရဲ့ဖြစ်စဉ်ကတော့အာယုန်ကလည်းပဲတည်ငြိမ်တယ်စိတ်တွေကလည်းတည်ငြိမ်တယ်လို့ပြောရမှာ။ဒါကြောင့်မို့လှုပ်ရှားမှုကင်းတယ်။ လျှောက်ရှားမှုကင်းလို့နေ့စဉ်ဖြစ်ပျက်မှုတွေမှာထူးခြားတဲ့အာယုံအပြောင်းအလဲတွေသိမရှိလို့ဝီထိမုတ်တာဆိုတဲ့ process free ဆိုတဲ့နာမည်ပေးထားပုံရတယ်။တနည်းအားဖြင့်ဆိုရင်ဒွါရဝိမုတ်စိတ်လို့ do free ဆိုတာကတော့အာယုန်ဝင်ရတကားတွေနဲ့ဆက်သွယ်မှုမပြုတ်ဘဲနဲ့ အတိတ်ကံကဖန်တီးပြီးရယူပေးထားတဲ့ကံကမ္မတွေကတိနှိမ့်ဆိုတဲ့ဒီအာယုန်တွေနဲ့ပဲပရိသေရိစိတ်ကစားလိုက်တာနောက်ဆုံးသုတိစိတ်ဖြစ်အောင်ပရိသေရိစိတ်နဲ့သုတိစိတ်ချမ်းမှာဘဝင်စိတ်တွေဟာဝိသိစိတ်ဖြစ်မလာဘူးဆိုရင်ဆက်ဆက်မပြတ်ဖြစ်ပြီးတော့နေကြတယ်ဝိသိစိတ်ဖြစ်ရင်လည်းခိတ္တကဏယတ္တသွားပြီးပြန်ပြီးတော့ဆက်လက်ဖြစ်ပေါ်နေတယ်အဲဒါကြောင့်မို့လို့ ပကတိစိတ်လို့ပြောခြင်းပြောဖို့လူဘဝမှာဘူလဘူတာဖြစ်တဲ့စိတ်ဖြစ်စဉ်တစ်ခုဒီငိမ့်နေတဲ့စိတ်ဖြစ်စဉ်တစ်ခုဒါကိုဘဝတစ်ခုလို့ဒီလိုသတ်မှတ်ထားကောင်းပြီအဲ့ဒီလိုဘဝတစ်ခုရလာတဲ့အခါမှာလူတွေမှာယုတ်တေနန္တေယုတ်တရားတွေနန္တရားတွေဖွံ့ဖြိုးတိုးထွက်လာတော့ဘာတွေပါလာတော့လို့ဆိုတော့ အောကံလို့ဆိုတဲ့အာယုန်ရဲ့ဝင်ပေါက်တကားကြီးပေါ်လာအစာဦးကြီးတစ်ခုမှာတကား6ပေါက်ရှိတယ်လို့လူရဲ့ခန္ဓာကိုယ်မှာလည်းပဲအာယုန်လေးဝင်ရောက်ဖို့ရတကား6ပေါက်ရှိနေတယ်ယသိနန္ဒာတရားကိုစိတ်လို့ဆိုတဲ့တကား6ပေါက်အဲ့ဒီတကား6ပေါက်ကိုပဲပရိစ္ဆေသောဥပ္ပမှာတော့နာမရူပပစ္စယသလာယတနံလို့ မြတ်စွာဘုရားကအာရဏ6ပါးအနေနဲ့ဟောထားတယ်။အဲဒီလိုတကား6ပေါက်ရှိသဖြင့်ဘာဖြစ်တယ်လဲလို့ဆိုလို့ရှိရင်သရဏဗိစ္ဆေယဖတ်တော်အာယုန်ဤဆက်သွယ်လာမှုစိတ်နဲ့အာယုန်နဲ့ထိတွေ့လာမှုတွေရှိလာတယ်။ဆိုလိုတာကမျက်စိပါလို့မျက်စိမှာမြင်စရာအာယုန်တွေရောက်လာတယ်နားပါးတွေအတွက်ကြောင့်ကြားစရာအတန်တွေကြားလို့ရတဲ့အတန်တွေ နှာခေါင်းရှိသည့်အတွက်ကြောင့်အနံ့နေ၊လျှာရှိသည့်အတွက်ကြောင့်အာယုန်နေ၊ကိုယ်ကာယရှိသည့်အတွက်ကြောင့်ဖွတ်တပ်အာယုန်နေ၊စိတ်ရှိသည့်အတွက်ကြောင့်အခြားအာယုန်နေဆိုတာလာရောက်ပြီးတော့ဆက်သွယ်လာကြတယ်။အဲဒီလိုလာရောက်ဆက်သွယ်လာတဲ့အခါကျတော့ဘဝင်စိတ်ရဲ့အစင်ဟာ၊ဘူလဘူတာစိတ်ရဲ့အစင်ဟာလှုပ်ရှားပြတ်တောက်သွားပြီးတော့ အသိဝင်ရောက်လာတဲ့အာယုန်နဲ့အလုံးလုံးပဲစိတ်တွေဖြစ်ပေါ်လာတယ်။အသိဝင်ရောက်လာတဲ့အာယုန်နဲ့စိတ်တွေကဖြစ်ပေါ်လာတယ်။အဲဒီဖြစ်ပေါ်လာတဲ့စိတ်တွေကအသိအာယုန်တစ်ခုကခံနေပေးလိုက်တာ။တို့တော့တချို့စိတ်တွေကကံရဲ့အကျိုးတရားအနေနဲ့ပေါ်လာတယ်။တချို့စိတ်တွေကတော့ကံရဲ့အကျိုးတရားမဟုတ်ဘူး။သူတို့ကိုယ်တိုင်ကကံအသိကိုဆောင်ရွက်တဲ့စိတ်တွေပေါ်လာ ကုသိုလ်တို့အကုသိုလ်တို့ဆိုတာပေါ့။ဘာကြောင့်ပေါ်လို့ဆိုတခြားအကြောင်းတွေကြောင့်ပေါ့။တခြားအကြောင်းတရားတွေရှိသေးတယ်။ဥပမာပဲယောနိသောမနတိကာရလို့ခေါ်တဲ့ wise attention မမကန်ကန်တွေးတောဆင်ခြင်မှုရှိတာလို့ရှိရင်ကုသိုလ်တွေဖြစ်လာ။အာယောနိသောမနတိကာရလို့ဆိုတဲ့ unwise attention မသိမတဲ့နှလုံးသွင်းမိဆိုရင်အကုသိုလ်တွေဖြစ်လာတယ်။ ဒါတွေကအတိတ်ကံကြောင့်မဟုတ်ဘူးအလေးချက်ရပြီးတော့အာယုန်ကြောင့်အာယုန်ကိုအကြောင်းပြုပြီးယောနိသောမနတိကာရအာယောနိသောမနတိကာရဆိုတဲ့
ဆရာဆရာအကြောင်းတရားတွေကြောင့်ဒါတွေအဖြစ်ပေါ်လာတယ်အကျိုးစိတ်တွေကအကျိုးတရားအနေနဲ့လာတယ်အကျိုးစိတ်တွေကြောင့်အကျိုးလည်းမဟုတ်အကြောင်းလည်းမဟုတ်အဲ့ဒီစိတ်တွေကိုတော့ကရိယာစိတ်လို့ခေါ်တယ်အဲ့ဒီကရိယာစိတ်တွေကိုဒါပေမဲ့ဒီပါဠိတော်မှာနေဝကုသလကုသိုလ်လည်းမဟုတ်ဘူးနာအကုသလအကုသိုလ်လည်းမဟုတ်ဘူးနာသကမ္မဝိပါကာ ကုသိုလ်အကုသိုလ်ရဲ့အကျိုးတရားလည်းမဟုတ်ဘူး။ကံတရားရဲ့အကျိုးတရားလည်းမဟုတ်ဘူး။အဲ့ဒီစိတ်မျိုးတွေကလည်းပဲအာယုံဝတ္ထုဆင်းသူမှုကြောင့်ပေါ်လာတဲ့စိတ်တွေ။အာယုံဝတ္ထုရဲ့စွမ်းအားကြောင့်ပေါ်လာတဲ့စိတ်တွေ။ဒီလိုစိတ်တွေကမြောင်များစွာဒီလူရဲ့နေစဉ်ဘဝမှာပေါ်ထွန်းလာတယ်ဆိုတာကိုတပည့်တော်မှာဒေသနာတော်ရသိကြရတယ်။ ကဲကောင်းပြီဒီမှာအာယုန်တွေရဲ့ဝင်ရောက်ရာတကားချောင်းပေါင်းလို့အရေရဲ့တွေကလည်းပြောထားခဲ့တယ်အဲ့ဒီတကားချောင်းပေါက်ကနေပြီးတော့အာယုန်တွေကလာရောက်ဆက်သွယ်တဲ့အခါမှာစိတ်တွေဟာဖြစ်ပေါ်လာကြတယ်ဘယ်ကိုမိပြီးတော့ဖြစ်ပေါ်လာတော့ဆိုဝိထုယုတ်တွေကိုမိပြီးတော့ဖြစ်တယ်စကုဝိထုလို့ဆိုရက် သက္ကုပ္ပတာရယုတ်ကိုမိဖြစ်တာရှိတယ်သောတာဝုထုလို့ဆိုရက်သောတာပ္ပတာရယုတ်ကိုမိဖြစ်တယ်ခန္ဓာဝုထုလို့ဆိုရက်ခန္ဓာပ္ပတာရယုတ်ကိုမိဖြစ်တယ်ဇီဝဝုထုလို့ခေါ်တဲ့ဇီဝပ္ပတာရယုတ်ကိုမိဖြစ်တယ်ကာယဝုထုလို့ဆိုရက်ကာယပ္ပတာရယုတ်ကိုမိဖြစ်တယ်ဟရိယဝုထုလို့ခေါ်တဲ့စိတ်ရဲ့မိယဝုထုရုပ်တစ်မျိုးကိုမိပြီးတော့ဖြစ်တယ်လို့ဟောမိယဝုထုမျိုးမရှိဘဲနဲ
Eri pola bongu lila re kama. Namiyo kwe biro lila. Namiyo kwe biro lila. Insa dwara ma. Viti se ipshipo ma. Se pshisinga tamiyo. Mano dwara lo sore. Mindo pongin se ne sabino pshisinga tamiyo. Insa dwara viti. Mano dwara viti. Sa lo jara elu kho. Se pshisinga. งานวาระมาဖြစ်တဲ့ဖြစ်စဉ်ရှိတယ်စိတ်ဖြစ်စဉ်ဟာမနောဓာရမှာဖြစ်တာရှိဖြစ်ပုံချင်းမတူညီကြဘူးဘာလို့မတူတာတော့ဆိုအာယုံလာပြီးတော့ထင်ဟပုံချင်းဟာမတူဘူးခဲဒီကနေ့အထေရှားဆုံးဖြစ်တဲ့ခွန်ကြီးတို့မျက်လုံးတကားကနေပြီးစက္ခုဓာရတို့ခေါ်တဲ့မျက်လုံးတကားမှာ รูปายุนรู้สึกแล้วอสิ้นอายุนี้คือว่าลายออกไปแล้วไอ้หลุเทียนน่ะปอนแล้วล่ะอายุตะคู่เนี่ยปัดเสร็จไปอลุลุเนี่ยคําว่ารูปายุนสึกแล้วอสิ้นอายุนี้สักขุปตาระรู้สึกอายุนี้ญัสิตะคาก็เว้นลาล่ะဖြစ်ไปแล้วญัสิมาตะคาได้ทิ้งล่ะแล้ว မိုင်းတူးလို့ခေါ်တယ်မနောဓာရမှာလည်းတကြိုင်နဲ့ထင်းလာတယ်စကုဓာရမှာထင်းလာတယ်လို့ပဲမနောဓာရမှာလည်းထင်းလာတယ်ဒွိတုဒွိတုဓာရိတုဥပ္ပစ္စတိတကြိုင်နဲ့ထင်းတကားနှစ်ပေါက်နှစ်ပေါက်ကလည်းအရေးထင်းလာတယ်အဲ့လိုထင်းလာတဲ့အခါမှာ ဆရာဆရာတကားတွေပွင့်သွားတယ်ပေါ့စိတ်တွေဆက်သွယ်မှုဖြစ်လာပြီးတော့ဖြစ်ပေါ်လာတဲ့စိတ်တွေကအာယုန်နေနဲ့အလုံးလုံးကြတယ်တဲ့အဲ့လိုအာယုန်နေနဲ့အလုံးလုံးပုံနဲ့ပတ်သက်ပြီးတော့အာယုန်အမျိုးအစားကိုထပ်ပြီးတော့ဒီဂရီအချင်းခွဲထားတာရှိသေးတယ်မာဓဝရမှာပေါ်လာတဲ့အာယုန်ကရူပါယုန်တတ်တယ်ခန္ဓာကိုယ်ရတာသူ့အာယုန်နဲ့သူ့သွားတာ ဆင်းအာယုန်ကြီးမျက်စိတကားကဝင်တယ်အသံအာယုန်ကြီးနာတကားကဝင်တယ်အနတ်အာယုန်ကြီးနှာခေါင်းတကားကဝင်တယ်ရတာအာယုန်ကြီးလျှာတကားကဝင်တယ်အထီးတွေ့တကားကြီးကာယပဒါကာယဒွါရကဝင်တယ်အဲ့လိုငါးဓာရမှာဝင်လာလို့ရှိရင်မနောဓာရကိုလည်းပဲတိုက်ရိုက်ဆက်သွယ်ပြီးတော့ထင်ပေါ်လာကြတယ်
Elu ayoni dwara ma kola bo. Ayoni nepate biro. Widaya pawodi sura sagalauni si. Widaya sura aramna sura sagalauni duruwe. Seye pshia. Widaya sura ayon. Pawodi sura pshipo. Ayoni ha pshipo pshiniga. Digri ashin matuja wure. Digri ashin matu. Rupayolo surajen tu memero tol rupayoni digri ne ashin matu wure. Kwebja chana mure shida. Hoda bo. Taunine, senine, pawase kline, matu mure. Yesiga chila yara, seni chiyara ne, pawase kline chiyara ne, matu mure. Chila tira mpawe ula. เอ้ยเยสิกาเนี่ยอายุเนี่ยอจีอายุเตอายุสรุปว่าชื่อไอ้อจีก็เลยถ่ะพี่แล้วคว้าไล่มั้ยสรุปจีเลยตึกจีเลยตึกเราเลยถ่ะคั่วตีเลยตึกตีเลยอ๋อไม่ใช่นะตึกตีเลยกระนี้มันนี่สรุปกองนี้จ้ะแล้วปั้วใส่เลยตีตัวแล้วปูพี่แล้วตีเลยป้อตึกตีเลยป้อเนาะเออจีเลยตึกจีเลยตีเลยตึกตีเลยจีกรีเนี่ยถ่ะพี่แล้วคว้าไล่ เยสิกาเนี่ยอายุเยสิกาเนี่ยอายุโหคว้ยอ่ะตะโนเว้ยน้าเนี่ยจ้าได้อตันก็เลยไปคว้ยเลยอย่างนี้เจเลยตึกเจเลยโตเลยตึกโตเลยไม่เอาอตันจ้าတော့จี้เลยตีเลยไม่ยอมประมาณละก็เปี้ยงตัวเนาะเจเลยตึกเจเลยแม่อตันเนี่ยเจรวงจี้เลยอ๋อเจเลยตึกเจเลยโตเลยตึกโต ပါဠိစာပေကတော့အဲ့ဒါမအတိမဟန္တာတဲ့သိကြီးတယ်ဆိုတာကိုအတိမဟန္တာအတိဆိုတာအလွန်အမင်းမဟန္တာကြီးတယ်လို့ပြောမဟန္တာဆိုတာကြတော့ကြီးတယ်ပရိဒါကြတော့သေးတယ်အတိပရိဒါအလွန်သေးတယ်အင်္ဂလိပ်လိုပြန်တဲ့အခါကြတော့ very great Prayda jaro small, deep prayda jaro very small so kira kelo piyane shita. Daga asin ayam dekurego chibiru piyore sakhani ushe. Ayam gawa lune piyome saro shen. Parisa piyaro di mahanda mahanda prayda di prayda alu. Nayo biro tene ayam ye ane itari digri dego diru kwe biro jaro. Elu kwera ha hori rupayon tada ngana urana kuta bhaiyo sore di ayo ngava gu tapi kwera. Ayo duku duku lenyo lenyo pshin loa ula. E nyesi ya jire rupayon nera jire te ho. Lenyo pshin loa ne. Naga jare tani ne lenyo tapi ya kwera ne tada ngu ne. เจเรได้เจเรโตเรได้โตเรนอกนักข้องก็อนัญจารเนี่ยเว้ยโทษดูเว้ยกินเนี่ยเนาะอนัญญีก็กินเนี่ยป้อกินเนี่ยได้กินเนี่ยไม่กินมูได้ไม่กินมูพอทีโลคว้ยเลยอ่ะป้ออย่าล่ะสุเลยโทษดูเว้ยมีรู้ดูฤทธิ์ต้องเนี่ยวหาราฤทธิ์เนี่ย ชูเลยซะนะชูเลยตึกชูเลยเนาะไม่ชูไม่ชูอลงก็ไม่ชูทีนี้เลี้ยงๆเลี้ยงๆคว้ยๆพี่แล้วตั้วล่ะที่ไก่ตาเลยเว้ยดุๆเว้ยเนาะกินทานเลยตึกกินทานเลยยินตาเลยตึกยินตาเลยเนาะที่ไก่ตาเลยครับดุ ปุราณเอเรเนี่ยပြောရင်ปุเรตึกกูเรမปูอนงก็ไม่ปูเอเรตึกเอเรไม่เอวอนงก็ไม่เอวพอเลี้ยงๆเลี้ยงๆคว้ยตัวน่ะเว้ยถ้าดุริยะวหราเนี่ยပြောรู้สิไม่ซ้องတော့ไม่ซ้องนี่ด้วยจ้ะวิริยะปฏิสรอายุโนเยดวาระบอมมาผิดปอนลาบอมมาไอ้วิริยะปฏิสรเนี่ยสังเกตดู อายุโนอายุโนปอมมาดีดวาระกันนี่อายุนี่แยกผิดปอลาบ่รู้สึกด้วยแต่ฆาฤา
ကောင်းတယ်ကားတွေကနေပြီးအာယုန်တွေဖြွင့်ရောက်လာဖို့လေးမျိုးလို့ဒီလိုပြောတယ်။ဒေရီဆရာကြီးအဲ့ဒီအဓိပ္ပာယ်ကိုဖွင့်တယ်။ဝိဝဝတိဒီကကျမ်းမှာတော့အာယုန်တို့ဤစိတ်တို့၌စိတ်တို့ဤအာယုန်တို့၌ဖြစ်ခြင်းဆိုတဲ့အဓိပ္ပာယ်ကိုဖွင့်တယ်။ဝိသေယအာယုန်တို့၌စိတ်တို့ဤဖြစ်ခြင်းဆိုတဲ့အဓိပ္ပာယ်အဲ့ဒီဖွင့်ကိုလေဒီဆရာကြီးကဘာမှမကြောက်။ဘာဖြစ်လို့လို့ဆို အတိပရိဒါယုံကြတော့အာယုံပေါ်မှာစိတ်မဖြစ်ဘူးလေဘုံစိတ်ပဲဝိသိစိတ်ဖြစ်မှာမဖြစ်ပဲပေါ့အဲ့ဒါကြောင့်အာယုံတို့ဤအာယုံတို့၌စိတ်တို့ဤဖြစ်ခြင်းဆိုတဲ့အတိပရိဒါမမှန်ဘူးလို့မချုံမီဘူးမငုံမီဘူးလို့ပြောတယ်ဒါကြောင့်လည်းဒီဆရာကြီးဆိုလိုတဲ့အတိပရိဒါကဝိသေယပိုတိဆိုတာအာယုံတကားတို့၌အာယုံတို့ရဲ့ဖြစ်ပုံကိုဖြစ်ပုံလေးမျိုး တကားဝါကနေပြီးအာယုန်ရဲ့ဆက်သွယ်လာမှုလေးမျိုးလို့ဒီလိုပြောတယ်အာယုန်ရဲ့မျိုးစားလေးမျိုးလို့အဲ့ဒါကိုစားပြီးလို့ရေးထားတဲ့အခါကျတော့အတိမဟာတာယုံနဲ့မဟာတာယုံနဲ့ပရိဒါယုံဒီပရိဒါယုံဆိုဘုန်းကြီးကျောင်းလူတို့ဘာလို့လူဖြစ်နော်အဲ့ဒီဟာကိုသွားကြည့်လိုက်လို့ရှိရင်ဘုန်းကြီးကျောင်းရဲ့နာမည်လို့ဖြစ်နော်အဲ့တော့ အဲ့ဒီမဟာတာယုံဆိုအလွန်ကြီးတဲ့အာယုံကိုပြောတော့အဲ့လိုမျက်စိကမြင်ရတဲ့အာယုံတွေထဲမှာအလွန်ကြီးတဲ့အာယုံရှိတယ်လို့အလွန်သေးတဲ့အာယုံလည်းရှိတယ်ကြီးတဲ့အာယုံရှိတယ်သေးတဲ့အာယုံလည်းရှိတယ်အဲ့ဒါကိုအကြောင်းပြုပြီးတော့နာထွာရမှာအာယုန်တွေကဖြစ်မှုအခုလိုလေးမျိုးလေးစားကွဲသွား အဲ့လိုအာယုန်ဖြစ်မှုလေးမျိုးလေးစားကွဲသွားတဲ့အခါမှာစိတ်တို့ရဲ့ဖြစ်စဉ်ဟာလည်းကွဲပြားခြားနားသွားတယ်မတူနိုင်ဘူးပေါ့စိတ်တို့ရဲ့ဖြစ်စဉ်ဟာလည်းကွဲပြားသွားတယ်ကဲဒီနေရာမှာအတိမဟာတအလွန်ကြီးတယ်ဆိုတာဘာပြောတာလို့အလွန်ကြီးတယ်ဆိုတာဘာပြောတာလို့ဆိုလို့ရှိရင်ကြီးတယ်ဆိုတာအရာဝတ္ထုကြီးကကြီးလို့လည်းကြီးတယ်လို့ပြောတာ အလင်းအားကောင်းမြင်အားကောင်းလို့တိတာမြင်တာလို့ရှိရင်လည်းကြီးတယ်လို့ပဲပြောရတယ်။ကြီးတယ်ဆိုတဲ့အဓိပ္ပာယ်ကနော်။ဟုတ်လို့အကြီးစားကြီးကြီးမှဒီလိုမဟုတ်ဘူး။အရာဝတ္ထုအပြင်ကြီးရင်လည်းကြီးတယ်လို့ပြောရမယ်။အလင်းရောင်အားကောင်းလို့ရှိရင်လည်းပဲအဲ့ဒါတော့မကြီးပေမဲ့ခတ်သေးသေးဖြစ်ဖြစ်ပဲလို့ရှင်းရှင်းလင်းလင်းကြီးတိတာမြင်တာလုံးလို့ရှိရင်လည်းပဲအဓိပ္ပာယ်ကလည်းဒီလိုပဲခေါ်။ ညင်လာတယ်လို့ဆိုအာယုံကအိုင်းတိုးကိုလာပြီးတော့မျက်စိတကားပေါက်ကိုလာပြီးတော့ဆက်တွေ့တဲ့အာယုန်ကြီးတောင်ကြီးလိုကြီးတဲ့အာယုန်ရင်လည်းဖြစ်မယ်သိပ်ပြီးတော့ထင်ရှားတဲ့အာယုန်ရင်လည်းဖြစ်လာမယ်တဲ့အလင်းအားကောင်းလို့ပေါ်လွင်လာတဲ့အာယုန်လည်းဖြစ်နိုင်တယ်ဒီလိုဆိုလို့အဲ့ဒီအတိမဟာတဆိုတဲ့အလွန်ကြီးတဲ့အာယုန်ဖြစ်လာလို့ရှင် ရစီရမှာပေါ်လာလို့ရှင်စဉ်းစားကြရမလိုတော့ဘူးချက်ချင်းချင်းချင်မှန်းသိတာဒီကောင်းပြီဝိရိယပုတ္တိကိုပြဇာတ်တော်ရတဲ့ပတ်သက်လို့ရှင်မီဒီယာပုတ္တိကဒီ၄မျိုးရှိတယ်အတိမဟာတမဟာတပရိဒတ်ဒီပရိဒတ်ဆိုတဲ့၄မျိုးမိုင်းတို့လို့ခေါ်တယ်မနောဓာရနဲ့ပတ်သက်လာလို့ရှင်တော့ စိတ်ထဲမှာပေါ်လာတာတော့ကြီးတဲ့သေးတယ်လို့ပြောလို့မရဘူး။စိတ်ထဲမှာဖြစ်တာကိုအကြီးသေးလို့ခွဲလို့မရဘူး။အဲ့တော့ဘယ်လိုခွဲရအောင်ဆိုထင်ရှားတယ်မထင်ရှားဘူး။အတိတ်ကအကြောင်းအရာတွေပြန်တွေးတဲ့အခါကျတော့ငါအကြီးကြီးလို့အကြီးကြီးမြင်တယ်လို့ပြောလို့မရဘူး။ထင်ထင်ရှားရှားပေါ်လာတယ်လို့ပဲပြောလို့ရတယ်။ဟုတ်တယ်လား။စိတ်ထဲမှာဝိုးဝါးလာလာထင်ထင်ရှားရှားလာဒါပဲပြောအောင် ရစီနဲ့မြင်ရမှာဘူးနားနဲ့ကြားရမှာဘူးပြီးခဲ့တဲ့အာယုန်တွေကိုပြန်စဉ်းစားတဲ့အခါမှာစိတ်ထဲမှာပေါ်လာကြတော့တချို့အကြောင်းအရာလေးတွေကရှင်းရှင်းကြီးပေါ်တယ်တချို့အကြောင်းအရာတွေကဝိုးဝါးတော့ပေါ်တယ်ဒီနှစ်ခုနဲ့ခွဲပါဠိစာပေကြတော့ထင်ထင်ရှားရှားကိုဝိပုဒ္ဒလို့ခေါ်တယ်မထင်မရှားဝိုးတော်ဘူးလို့အဝိပုဒ္ဒလို့ခေါ်တယ်ထင်ရှားတာနဲ့မထင်ရှားတာ အခုဘုရားကလည်းတွေ့နေပြန်ကြည့်တယ်သိလား
ညာအိမ်မက်မက်တယ်အကုန်လုံးမှတ်မိတယ်ချင်းရှားတယ်ဟောတခါတည်းအကျတော့အိမ်မက်ကဘူရဝါလာဖြစ်တယ်မချင်းရှားဘူးအဲ့လိုမျိုးလိုပဲစိတ်ထဲမှာပေါ်လာတဲ့အာယုံတော့ချင်းရှားတာနဲ့မချင်းရှားတာလို့နှစ်မျိုးခွဲလိုက်တဲ့အခါအာယုံတခါ၄ပုံမှာအာယုံပေါ်လာပုံမှာဒီဂရီအပြင်6မျိုးရှိတယ်ပင်စရွာရဆိုရင်5ရွာမှာ၄မျိုး မတော်တာလို့ဆိုရင်မိုင်းတို့မှာနှမျိုးအဲ့ဒါကိုဝိရိယပုဒ်6မျိုးလို့စာပေးရစို့နော်အဲ့ဒီဝိရိယပုဒ်6မျိုးအလိုက်စိတ်ဖြစ်စင်နေရတဲ့ကွဲပြားခြားနားမှုရှိပါတယ်အာယုံကထင်ရှားရင်ထင်ရှားတော့ကြီးရင်ကြီးတော့စိတ်ဟာလဲနေနေနေဖြစ်နိုင်တာပေါ့တကားကဝင်လာတဲ့အခါမှာလဲနေနေနေရောက်လာတယ်အာယုံကနေမပြင်းချမှုဆိုရင် အဝင်ရောက်မှုကနှေးကွေးတယ်တရားကဝင်လာတဲ့အာယုံကနှေးကွေးတယ်နှေးကွေးတယ်ဒါကြောင့်မို့လို့လက်ရှိရတော့ရဲ့တော့တုံးတယ်သူကဉာဏ်နဲ့သိဉာဏ်နဲ့နှေးတယ်သိနှေးတယ်ဆိုတော့တုံးတခါတခါအဲ့လိုတုံးလို့တော့ဝင်လာတဲ့အာယုံကနှေးကွေးတယ်နှေးကွေးတယ်ဆိုတော့လူကယုတ်တိရဲ့ရှိစိတ်နဲ့မတွေ့ဘူးပေါ့အာယုံကဝင်လာတဲ့အာယုံကယုတ်တိရဲ့စိတ်ကမဖမ်းနိုင်ဘူးပေါ့ဒါကိုဆိုလို့ ဒီကောင်းကြီးမျက်စိတကားနဲ့ပတ်သက်ပြီးတော့စိတ်တွေဆက်သွယ်ဖြစ်ပေါ်လာတယ်။ဒါကိုလေ့လာကြည့်ကြရအောင်။လူတိုင်းလူတိုင်းဟာနာမည်သာမတက်တတ်တာမျက်လုံးဖွင့်လိုက်တာနဲ့လည်းပြန်ရင်မြင်စရာလေးမြင်နေကြတာမဟုတ်လား။အဲ့လိုမြင်စရာလေးမြင်နေတဲ့အခါမှာမတူညီတဲ့စိတ်ဖြစ်စင်နေဖြစ်တယ်တဲ့။ အခုပြောတဲ့အလွန်ကြီးတဲ့အစဉ်အာယုံတစ်ခုအလွန်မြင်သာထင်သာရှိတဲ့အစဉ်အာယုံကြီးတစ်ခုကိုမြင်လိုက်လို့ရှိရင်ချက်ချင်းလည်းငဲဆိုသလိုစိတ်တက္ခဏတစ်ချိန်ကလေးလွန်သွားပြီတဲ့မကြာခင်ပဲစိတ်တက္ခဏသုံးချက်လောက်အလွန်မှဒီအာယုံမှာမိုင်းဒီအာယုံဟာစိတ်ထဲမှာပေါ်လာနိုင်ပြီလို့ဆိုဖမ်းယူမိသွားပြီလို့ပြောတာနော် ဖြစ်ပေါ်လာတဲ့စိတ်တွေကဖမ်းယူလိုက်ပြီဘလောက်ကြီးတဲ့အာယုံပဲဖြစ်ဖြစ်ခုနကတည်းကမလေးကိုမမေ့နဲ့လူကြီးရဲ့ဘဝမှာပကတိစိတ်ရဲ့အစဉ်ကရှိနေတယ်ဆိုတာကိုမမေ့ဘူးပင်ကိုအားဖြင့်အဲ့ဒါရှိနေတယ်ဘဝင်စိတ်အစဉ်လေးရှိနေတယ်အဲ့ဒီဘဝင်စိတ်အစဉ်လေးရှိနေတဲ့အချိန်မှာမျက်လုံးလေးနှလုံးခွန်းလိုက်လို့ ကြီးမားတဲ့အာယုံကြီးတစ်ခုကမျက်စိထဲမှာပေါ်ထင်ရှားလာပြီဆိုလို့ရှိရင်ခုနကပင်ကိုယ်စိတ်လိုခေါ်ရတဲ့ဘဝင်စိတ်ကလေးကသူ့အရှိန်နဲ့သူပြေးနေတာသူ့အာယုံနဲ့သူပြေးနေတဲ့ဘဝင်စိတ်ကလေးကအနည်းဆုံးဘဝင်စိတ်ကလေး၃ချိန်တော့ဆက်ဖြစ်ပြီးတော့မှဟောဒီအလွန်ကြီးတဲ့အာယုံကမျက်စိတခါမှလာဆက်တယ်ပြီးပါတယ် စိတ်နဲ့လာဆက်တယ်မိတယ်အဲ့ဒီကျတော့မှဆက်တယ်မိတယ်ချက်ချင်းကြီးသူဖြစ်ဖြစ်ချင်းမဆက်တယ်မိဘူးလို့ပြောတယ်အဲ့ဒါကိုစာပေလို့ပြောတော့ဥပ္ပတ်လို့ပြောတယ်လူပါယုံနဲ့စက္ခုမတာရတို့ဥပ္ပတ်ကြတော့ခါဆိုစာစကားနဲ့တစ်ခါတလေကျတော့ဝဟရကစာလို့ရေးထားတဲ့အခါကျတော့နားမလည်ဘူးဖြစ်တတ်တယ်ပေါ့နော် အာယုန်လေးတွေမှာလားအာယုန်လေးကစိတ်ထဲမှာလားပေါ်ဖို့ရတယ်ဘုရားကဖြစ်စဉ်ဖြစ်တဲ့ဘဝင်စိတ်အရှင်ကသွားနေတာအဲ့ဒီထဲမှာမျက်စိတကားပေါက်ကိုရူပါယုံဆိုတဲ့အာယုန်အသက်ဟာချိုးပြီးတော့ဝင်လာတယ်ချိုးပေါက်ပြီးတော့ဝင်ရောက်လာတယ်အဲ့ဒါလို့ဝင်ရောက်လာတဲ့အခါကျတော့အတွင်းကဖြစ်စဉ်ဖြစ်တဲ့ဘဝင်စိတ်လေးဟာ သုံးကတော့ဖြစ်ပြီးတော့မှရတတ်သွားတယ်။ဒီနေ့ဆုံးတာအနည်းဆုံးသုံးကတဲ့ရော့ပြီးတော့ရူပါယုံမှာစိတ်အသက်နဲ့တွေ့တာမဟုတ်ဘူး။အဲ့ဒါကိုစာလို့ပြောတဲ့အခါကျတော့ရူပါယုံလေးမွေးဖွားဒီမျက်စိထဲမှာပေါ်လာပြီးတဲ့နောက်ဖြတ်တန်းကျော်လွန်ခဲ့ရတဲ့စိတ်တက္ခဏလေးကိုဒါအတိတဘဝင်လို့ခေါ်တယ်။အတိတဘဝင်စိတ်လေးအဲ့ဒီဒီတဘဝင်စိတ်လေးကလည်း ခဏငယ်သုံးခုရှိတယ်ဥပ္ပတ်ခြိပင်ဆိုတာခဏငယ်သုံးခုရှိ
ไอ้เสียขณะนี้ตะคู่ဆိုတာကပြောမယ်ဆိုလို့ရှင်ခရီးတသိရဲ့အပုံတစ်ပုံလို့ပြောပြောဆိုတော့เสียขณะนี้ตะคู่อ่ะတစ္ဆကံဆိုလို့ရှင်စက္ကန့်ခရီးတသိရဲ့အပုံတစ်ပုံပဲရှင်အဲ့လောက်ရှိအောင်တို့တောင်းတယ်လို့ပြောတယ်နော်အဲ့ဒီဘဝင်စိတ်လေးဟာသူ့အာယုံနဲ့သူ့ပြေးနေတာ รูปายุงนี้เนี่ยล่ะส่งซี้ไล่ได้เฉยเลยมาตัวรูปายุงก็ไม่ค้านได้มาค้านได้เว้ยเนี่ยไอ้บวงสิทธิ์นี้อ่ะตัวอายุเนี่ยตัวปี้อ่ะจะใส่ล้นทวบีแต่แม้รูปายุงนี้ก็ไม่ไล่ได้ทั้งแต่ใส่ไม่พอได้ปี้ได้ขนาดจ้ะรอเอเนี่ยอ้าเนี่ยอึดเวรล่ะเว้ยรูปายุงจ้ะไอ้บวงสิทธิ์นี้อ่ะอาชีพนี้เปียงเลยหมดอ่ะด้วยหลุช้าน่ะ หลุช้าน่ะเลยสอปิญญ์ผู้เป็ดป้านน่ะเอ้าล่ะโหบวงเวงก็สนนะบวงเวงหลุดเลยขอเอ้าล่ะอุริยะสิทธิ์แต่ขนาดคาผิดหลุดไปแล้วจ้ะรอต้องใหญ่เหมี่ยวตัตติยะบวงเวงสิทธิ์นี้ผิดไปแล้วบวงเวงอาชินมาเป็ดถั่วตัวบวงเวงสิทธิ์เป็ดถั่วตัวจริงๆอายุนี้อ่ะสิทธิ์อึดเนี่ยตุ้ยสมเนี่ยเอ้ยไอ้จ้ามาตุ้ยอ่ะไอ้อายุนี้บ่มาอาวุธฤทธิ์สิทธิ์ ဘဝင်စိတ်ပြတ်ထွက်သွားခြင်းဒီအာယုန်လေးကစိတ်အသိနဲ့တွေ့ဆုံရင်းပဲအဲ့ဒီကြမှာတွေ့ရအဲ့ဒီအာယုန်လေးပေါ်မှာအာဝိရစိတ်ပြီးဘဝင်စိတ်သုံးတာဖြစ်ပြီးတဲ့အခါမှာတွေ့တယ်တဲ့အနုဘောဆိုတွေ့တာအနုနိမြန္တာဒါအပြီးတမှာကပြောလို့ပဲသိရတာတာမသိဖို့ရမတမခဲမှာမသိနိုင်တာပါနော်ဒါစိတ်ဓာတ်ကြီးရမှာဆိုတာဒီလိုပဲလေဒီပြင်းကြီးရမှာတွေလည်းဒီတိုင်းပဲဆိုပါလို့မျိုးစိတ်လေးတစ်
คนนี้เราเรียนรู้สิ่งนี้ก็เรียนถอดเลยส่วนนู้นย่อมเรียนถอดแล้วส่วนนู้นไอ้ที่ใช่ไหมปัจจุบันยังก็ย่อมเราถอดเลยทุกอย่างยังจะย่อมเราถอดเลยแต่ที่ยังจะรู้เปล่าเลยส่วนที่ไหนบ้างไอ้ยุคเดิมมันไม่ที่ไหนนะเนาะถ้าลามาละอ๋อถ้าลาบีรู้เปล่าเลยทุกอย่างเปล่าเลยมุกันได้สิ่งสิ่งไหนเนี่ยอันนี้มีเนี่ยอันนี้สิ่ง เจ้าเล่ห์เนี่ยวงเงินเนี่ยคนนี้ไม่เอาจะมาอันนี้เส้นนี้เจ้าเล่ห์เราเข้าบ้านมาเข้าบ้านมาดูเจ้าเล่ห์มุกอะตัวมีได้ไปหลายสิ่งเลยเพราะไอ้เจ้าเล่ห์มุกได้จากอดีตสิ่งเลยดูเรียมันยังไงมุกพอเอามันยังไงเอ้า process เลย process ว่าสิ่งกูสิที่นี่คนยูเดอร์วิเคราะห์เจ้าเย่ทำ ทีนี้ยิ่งทำเลยนะนอกจากจะรอมันเรียกยิ่งทำเลยปงแต่มาหูเราเสวยลิลินเนี่ยทั้งหลายพวกเราตัดที่อะไรจะรอเนเน่ลิชาตัดสุขอะไรจะรอทุกข้าเรื่องอะไรมาหูเนาะมีนี่ไปอะไรมีนี่ไปอะไรยองเล่นมุกลิลิชีที่นี่ชาจะลิลาสามจีนี่ไม่สวยเอริยองเล่นมุกลิลิยังไงเนี่ยโยดีอาสุรจิโลมีนุยาเลยปะพอรีนันดีอาสุรจะรอจิโลมีมุกยังสิเนจิโลมีนุยา ไอ้รูปายุสเรไอโอเนียเยสีเด็กน่ากับชาวเวนไลท์ทานเนี่ยเด็กใหญ่เนี่ยเลยส่งเสด็จขนาดจะเชิญน้องลาบีเดนออกมาตัวรูปายุสามีเราอุปการะตัวเอสามวิฟ้าเจนโลที่เราเบียวว่าส่งเยสีเดมาตัวปอลาตัวเอ็มวิฟ้าเจนไหมวิฟ้าบีเดคำว่า วิภาวิเดคามาวิภาวเรเฉยเลยอะตัวเอ็มดามาตูร้องเลยเสด็จเดาตูร้องได้เลยตัวเสด็จขนาดเลยตูร้องเลยสบายยังวิภาวะขนาดกันนี่จะคู่เวชีเลยทุ่มวิภาวิเดคามาที่ท่านนี่เลยที่ขนาดจะร้องอันนั้นเฉยเลยปะโยนเนสนั่นเนสอะไรสิหรือไปอย่างนี้โยกย้ายเฉยเลยเนาะเฉยเลยสาบิลูขนาดไงเนี่ยเดียวไม่สวยขนาดไงงาจะจะเฉยเฉยเท่าไหร่ ยังสิจะกล้ากันในปีเราเวียนปีเราไม่ฟังอะไรเส้นอายุไม่ดีสัตว์เนี่ยอุบัติอะไรไม่ฟังอะไรปีเดียวมาแต่ขณะนี้จะคุยน้องละไอ้เราตัวเองที่ขณะเราสุดที่ท่านนี่เนี่ยใช่ไหมกันตัวเอ็มยาจีดีเซนเนี่ยกูจะกัดที่ขณะน้องสุดที่เชื่อกันเป็นขณะเราเดี๋ยวเราอยู่ว่า
Ubakana, Chikana, Pinkana. Yodiarima, Ubakana, they do it. Pinkana, they do it. Jetore by Chania, they do it. Chilla, Chania, they do it. Though Yati needed a chain by Jaradua, Kanange, Lizen, a good chicken, Yati needed. Any Yati needed a chain, Vema, to a Saint Adreso. ตัวอุบัติผิดเล่นผิดฉินตัวมวยว่าน่ะเนี่ยมวยว่าฉินใส่เนี่ยด้วยสมมุติอย่างตัวพายอยู่แต่ตีไม่ใส่เนี่ยไม่ด้วยสมมุติเนี่ยเอาเรื่องเราสอบผมเองใส่กับเป็นกูใส่ดีกับตัวนี้อ่ะตัวอายุเนี่ยตัวนี้ไอ้เป็นกูใส่ดีไม่เปลี่ยนเลยเช่นเนี่ยนอกจากใส่กับเวรแล้วไม่ยากเนาะเป็นกูใส่กูเช็คคำพิโรมันนอกจากอายุย้อมมือลุก ยังไม่สรุปเช่นปกติสิ่งเดียววิกฤติสิ่งส่วนตัวปกติส่วนเป็นกุศลดีกว่าตัวนี้ดีกว่าจังวิกฤติส่วนที่อายุนี้จังเชื่อฟังอะไรสิ่งเดียวมองยังไงดีกลางวันรูปายุนี้อะไรนู้ยังสิ่งที่ข้ามาลาบีโร่พอไรเนี่ยข้ามาเนี่ยส่งสิ่งเดียวกันจะเชื่อตัวละกันไม่เชื่อตัวละกันต้องเชื่อตัวละกันมีอะไรตัวละกัน แค่เชียวพี่เรามาด่าเนี่ยตัวเสียเนี่ยอดีตเชื่อฟังอะไรเสียเนี่ยเราลงไหนเนี่ยตัวตีไหนเนี่ยเสียเนี่ยส่งด้วยมีเด้อตัวเดียวเอ้ยเราพี่ว่าท่านเองอาจารย์มาอีกาเสียเด็กขนาดที่ด่านี่วะผู้เสียเด็กขนาดที่ด่านี่วะที่ดีปัดด่านี่วะที่กันน่ายาวมาลูกบ่ายนสุดเลยลูกบ่ายนตั้งแต่วันกันเราตั้งแต่พุทธภายนสุดเลยอายุงาบ้า ที่ขณะยาวเด็กเข้ามาเสียเด็กขนาดเชิงลงเยี่ยชื่อสิเนี่ยเชิงลงเยี่ยชื่อสิที่นี่อดีตได้ผมเองนี่จะเชิญลงนอนแต่ลงได้ผมเองก็เจอแล้วตัวเราตัวเชิญในนี้เราไม่เอาเดี๋ยวสุดท้ายเสียเราจะมาตัวเนี่ยด้วยละประมาณเสียงก็ผมเองเสียพี่เดียเสียงก็เลยผมเองเสียเลยตาเดียเสียงก็เลยผมเองเสียเลยผมเองเสียมาเนี่ยคือเราเสีย ยังสิ่งที่เขามาเสด็จไปแล้วเนี่ยอายุมุ่งมั่นในมุ่งมั่นในมุ่งเพราะฉะนั้นถ้าทุกเป็นกูอายุเนี่ยการใช้เนี่ยตัวนี้นะไอ้ลมยังสิ่งที่เขามาลายเอาเสด็จไปเลยเด็กขาดแล้วไอ้ผมเองสิ่งต้องใจพิชิตพิโยพิชิตตัวนี้สุรามาดูปอล่ะลองดูพิชิตตัวนี้สันสิสวาลีปอล่ะ อาวิสันสิ่งนั้นนี่พอละเอริอาวิสันสิ่งก็งาดวาระมาเสียงเบี้ยเรื่อยเบี้ยอายุชีวะมันยังมูเบี้ยเรื่อยแต่นี่อาเมียนเดียวไม่สนิทอายุเด็กกว่ากันลูกเด็กสิ่งเนาะช่วยดูไล่ด่าแต่ก้าวเพื่อนไปไล่ด่าตัวเด็กก้าวเพื่อนไปเรื่อยเนี่ยเราไม่อยากแต่ยังว่าลูกตัวเด็กก้าวเพื่อนไปเรื่อยข้ามาหน้าบ้านมาหน้าเราสุดสักคนยังสิ่งละ มีเนี่ยสิ่งก็อะไรน้องมาได้ไหมน้าหนุ่ยอะไรเช่นนี้เนี่ยน้ำหูกูแต่ก้าวเพื่อนไปเนี่ยสิไอ้แต่ก้าวเพื่อนไปเนี่ยเป็นสัตว์เราเวชสิ่งกูมาเจอเราสิอันนั้นตอนนี้ดีแต่ก้าวแค่ไหนมาน้ามาเจอเนี่ยแต่ก้าวสาวเนาะที่เราเนี่ยไม่ไปท่าแต่ก้าวเข้าไปเนี่ยตัวเจ้าลูกเพื่อนไปแล้วหูตัวมาเดินยาไปแล้ว มาเดินยาไปไล่ลงดีกว่าเด็กก้าวเข้าเนาะเด็กก้าวเข้าคนเนี่ยเจ้าเราไม่เจ้าอุ้ยพิจารณาเราวิจารณ์สิ่งอะไรดูว่ามีไหนนำหูเด็กก้าวเข้าไปอยู่ไปไล่หาไปดูไม่จำตัวเด็กก้าวเข้าไปไหนเนาะสออายุเนี่ยวัตถุลาบีเราส่งสิ่งมุ่ยส่วนอาเนี่ยตัวเด็กก้าวเข้าพิจารณาเราวิจารณ์สิ่งอะไรไอ้สิ่งก็ทราบดีหรอดีอดีตยาวชีลาเนี่ย ยังสิ่งที่เขามาเว้นอะไรอายุเนี่ยสักเดือนนี้หรอสิ่งที่เขาเล่าเรื่องนี้เล่าเรื่องนี้ไอ้พิจารณาเราเว้นสิ่งสุดนะกูดูแลมโหกูอากูดูแลมโหกูการเย่จูดีอะไรมโหกูการเย่จูดีอะไรมโหกริยาสิ่งผิดกริยาสิ่งสุดนะแต่เราเล่าเรื่องสิ่งที่เขาเป็นพยายามบอกเราเราจะวุฒิอายุส่งสิ่งลูกบอกเราส่งเนื้อส่วนอายุบอกเรา ไอ้ส่งเนี่ยส่งอาจารย์บอกอะไรเนี่ยยิ่งสั่งเราไม่สั่งสิ่งนี้ผิดไปผิดไปแล้วในเรื่องนี้เปลี่ยนตัวอย่างตัวเปลี่ยนตัวเช่นดีสักคนยังสิ่งผิดไปอย่างเช่นสุดแต่ยังว่าเราเปลี่ยนมาแล้ว
ยินดีสิกขะนี้ผิดผู้ยันด้วยอุตตัมปาลีก็เลยมาญัสสะพะยาฮ้อท่านน่ะสักขุปะตาระเนี่ยรูปายุงดีนะคู่ก็จ้องอยู่พี่รอสักขุวิญญ์สิทธิ์พอเลยจ้องนะคู่เวญัสสะพะยาปี้ท่านสักขุสะปะเตสะอุปิสสติสักขุวิญญาณน่ะสักขุสะรูปิสะอุปิสสติสักขุวิญญาณน่ะ ညစီရဲ့အဆင်းရဲ့ဒီနှစ်ခုကိုအကြောင်းပြုမြည်ပြီးတော့မြင်သိစိတ်ပေါ်တယ်လို့တို့တော့တုတ်တယ်ဒီမှာဟုတ်လားတို့တော့ဒီအကြောင်းတစ်ခုတည်းလားလို့ဆိုတော့မဟုတ်ဘူးတဲ့အထောက်ကူဖြစ်တဲ့အကြောင်းလေးလို့သေးတယ်အထောက်ကူဖြစ်တဲ့အကြောင်းကမာတော့ဆိုရင်ညစီနဲ့အာယုံကြာသို့မဟုတ်အာယုံပေါ်မှာအဆင်းအာယုံလေးပေါ်မှာလိုအပ်တဲ့အလင်းရောင်ရှိရအောင်ပဲမောင်းနေရင်မြင်ရမှာမဟုတ်ဘူးအဲ့ဒါ
ကုသလဝိဘက်လို့ဆိုရဲကုသိုလ်ရဲ့အကျိုးအကုသလဝိဘက်လို့ခေါ်တဲ့အကုသိုလ်ရဲ့အကျိုးလို့နှစ်မျိုးရှိတယ်အဲ့တော့သာမီးကျမ်းကမှာဝိဘက်မှန်သောအပြန်ဆိုတဲ့ကလေးရှိတယ်အာယုန်နဲ့ပတ်သက်ပြီးတော့ဒီသောစိတ်တွေရဲ့အာယုန်နဲ့ပတ်သက်ပြီးဝိဘက်စိတ်တွေဟာဆိုတော့ဣထာယုန်နဲ့တွေးလာပြီးကောင်းတဲ့အာယုန်နဲ့တွေးလို့ရှိရင်ကု
ကုသိုလ်ရဲ့အကျိုးလို့ဒီလိုမှာအနိဋ္ဌာယုန်နဲ့တွေ့လာလို့ရှင်အကုသလဝိပ္ပစကုဝိညာဉ်လို့ဒီလိုမှာဒါပြောင်းလဲလို့မရတဲ့မူတည်အာယုကအိဋ္ဌာယုန်ဆိုလို့ရှင်ကုသလဝိပ္ပကုသိုလ်ရဲ့အကျိုးအနိဋ္ဌာယုန်ဆိုရင်အကုသိုလ်ရဲ့အကျိုးတဲ့ဒီဝိပ္ပစေဟောစကုဝိညာဉ်စိတ်နှစ်ခုတည်းကရွေးချယ်ပုံရွေးချယ်နေဒါကသူ့စနစ်တကျရွေးချယ်တဲ့နေပေါ့ အဲ့ဒါကပြောင်းလဲလို့မရဘူး။ဘာဖြစ်လို့ပြောင်းလဲလို့မရတာလို့ဆိုဝိပ္ပစိတ်ဆိုတာကံရဲ့အကျိုး။ဘာနဲ့လားလာပြုလို့ဆိုမှန်ထဲမှာလားပေါ်လာတဲ့အယုတ်လိုပဲ။ကိုမျက်နှာအရှိတိုင်းပဲမှန်ထဲမှာပေါ်မှာမဟုတ်လား။မှန်ထဲကအယုတ်ကိုပြင်လို့ရမလား။မပြင်ရတာလားပြင်လို့ရတယ်။မှန်ထဲကတော့ရှိတိုင်းပေါ်မှာပဲနော်။အဲ့ဒါလည်းပဲ သကုဝိညာဉ်စိန်လေးကအိဋ္ဌာယုန်နဲ့တွေ့ရင်ကုသလဝိပ္ပစိတ်ပေါ်မှာပဲအနေဋ္ဌာယုန်နဲ့တွေ့လို့ရှိရင်အမှုဒရာဝိပ္ပစိတ်ပေါ်မှာပဲဒါပုံမှန်။နောက်ဝေဒနာနဲ့ပတ်သက်တဲ့အဲ့လိုပုံမှန်သတ်မှတ်ချက်ကလေးတွေရှိတယ်ပေါ့။ဝိပ္ပစိတ်ကအမှန်ပဲ။ပြုပြင်ပြောင်းလဲလို့မရတဲ့အနေဋ္ဌာရှိတယ်။ကံကြောင့်ဖြစ်တဲ့ဆိုပေမဲ့လို့ပြစ္ဆုတ်ပံဝတ္ထုလိုအာယုန
ကုဝတ္ထုပေါ်မှာမှီပြီးတော့မိယာစကုဝတ္ထုလေးရတယ်ပုရိသတာတတိနဲ့သူကယေရှုပြုလိုက်တာပဲ၄ပါးတတိနဲ့ယေရှုပြုလိုက်တာ။ရူပါယုံဆိုတဲ့အာယုံလေးရတယ်ပဲအာရမဏပစ္စည်းနေနဲ့ယေရှုပြုလိုက်တယ်။ဟောယေရှုပြုလိုက်တယ်ဆိုတော့ဆက်ကုဝင်စိတ်ကလေးပိစရတာဝိသန်းစိတ်ချုပ်သွားတာနဲ့တိုင်နဲ့သူကသောက်ဆောင်ပေါ်လာတယ်။ ဣဇရဝိဇန်စိတ်လေးရဲ့မိယာကဟရိယဝတ္ထုစကုဝိညာဉ်စိတ်လေးရဲ့မိယာကစကုဝတ္ထုမိယာခြင်းမတူကြဘူးเนาะဆက်တယ်မှုရင်ဘလောက်နေစတဲ့ဆိုတာကြည့်เนาะမိယာခြင်းတော့မတူဒီစိတ်နဲ့ကိုယ်ကဖြစ်လာတယ်အဲကောင်းပြီစကုဝိညာဉ်စိတ်ကလေးဖြစ်ပြီတဲ့နောက်မှာသူချုပ်သွားတော့ဘာပေါ်လာလို့ဆိုအဲ့ဒီအာယုံလေးကိုလက်ခံတဲ့ ตัมปฤษณะဆိုတဲ့စိတ်ဖြစ်တယ်။အဲ့ဒီမှာလည်းပဲအာယုံကအလိုရှိရတဲ့အိဋ္ဌာယုံဆိုလို့ရှိရင်ကုသလဝိပ္ပတ္တံပฤษณะ။အလိုမရှိရတဲ့အာယုံဆိုရင်အကုသလဝိပ္ပတ္တံ။ဘာဖြစ်လို့ရုံးဆိုရင်ဒါက the law of nature သဘာဝတရားရဲ့ဥပ္ပရေကြီးပဲ။သဘာဝတရားရဲ့ဥပ္ပရေမှာကုသိုလ်ကဆုံးရှုံးပေးတယ်ဆိုတာမရှိဘူး။အကုသိုလ်ကကောင်းကျိုးပေးတယ်ဆိုတာမရှိဘူး။ ကောင်းကျိုးကောင်းနာမြင်တာမှန်တယ်ဗျဒီကုသိုလ်ရဲ့အကျိုးမကောင်းနာမြင်တာမှန်တယ်ဗျအကုသိုလ်ရဲ့အကျိုးလို့ဒီလိုပဲသတ်မှတ်တယ်နော်ဒါက the law of nature ကမ္မလိယံပါတယ်ဒါပေမဲ့လို့ကဲအိဋ္ဌာယုံနိဋ္ဌာယုံလိုချင်စရာအာယုံနဲ့လိုချင်စရာအာယုံမဟုတ်ဘူးဆိုတာကြတော့ဘာနဲ့ခွဲရတော့ဆိုတော့ ရေပုံရအားဖြင့်ပဲပြောရမယ်ဂျန်နရယ်ကွန်ဆန်ဆပ်လို့ခေါ်လူအများစုရေပုံရသတ်မှတ်ချက်နဲ့ပြောရမယ်ဘာလို့လဲဆိုရင်ဒူးရင်ပြီပဲကြည်အောင်မကြိုက်တဲ့လူကြတော့အိဋ္ဌာယုံမကြိုက်တဲ့လူကြတော့အနိဋ္ဌာယုံဟုတ်ကဲ့မကြိုက်တဲ့လူကနန်တယ်လို့ပြောတာပဲကြိုက်တဲ့လူကမွေးတယ်လို့ပြောတာမွေးတဲ့လူဖို့အိဋ္ဌာယုံဖြစ်ပြီးတော့နန်တဲ့လူဖို့နိဋ္ဌာယုံဖြစ်တယ်နပိနဲ့ထို့တူပဲ နပိကြိုက်တဲ့လူကမွေးရမယ်နပိမကြိုက်တဲ့လူကနာနာဟုတ်အိဋ္ဌာယုံနဲ့အိဋ္ဌာယုံဆိုတာသဘာဝအိဋ္ဌာယုံနဲ့ပရိက္ခမ္ဘအိဋ္ဌာယုံဆိုလူဆိုတာကိုထင်ကလင်းရွှေနမ်းမယ်လေအဲ့တော့အိဋ္ဌာယုံဆိုတာကိုကြိုက်လို့အိဋ္ဌာယုံလို့ပြောတာမဟုတ်ကိုမကြိုက်ရင်အိဋ္ဌာယုံလို့ပြောတာမဟုတ်အဲ့ဒါဆိုရင်လွဲချော်ပုံမှာပေါ့အကုန်လုံးအဲ့တော့ဆိုလိုတာက အများကြိုက်တဲ့အကြိုက်နဲ့တတ်မှတ်ရမယ်တုံးနေနေနဲ့ပြောလို့မရဘူးလေနော်ဒါကြောင့်မို့အိဋ္ဌအနိဋ္ဌခွဲတဲ့အခါမှာဘာရအမျိုးမျိုးရှိဘာရအမျိုးမျိုးရှိတေချာဘောပြောလို့မရဘူးဘယ်ကတော့အိဋ္ဌဘယ်ကအနိဋ္ဌလို့တေချာဘောပြောလို့မရဘူးဒွါရပြောင်းရင်လည်းအိဋ္ဌအနိဋ္ဌဆိုတာပြောင်းသေးတယ်ဆိုပါစို့ ကျွေးကမျက်စိထဲမှာတော့လူစိတ်ထဲမှာတော့ကျတော့တန်ဖိုးရှိတဲ့အရာမဟုတ်လား
any sweet on a conch, I do see, Chanamana, say, Emma. Oh, Kayadora, Yale, I do come to you. No? Yes, it is my love, you may look. Tea, I do see, Majora, sir, do come to you. Do I have young, young, and so the boy would be all right, no? But saying up, so I do. But saying, and you see, yes, you got Jim and the Congress and Emmett Nanny. เนี่ยสังเกตเนาะอีเสร็จๆคลีนี่มาเว้ยเออพุทธะบะอึดจะเราไม่ก้าวล่ะก้าวเนี่ยพุทธะบะอึดจะเราก้าวเนี่ยตลอดทีเนี่ยอายุเนี่ยจะเราไม่ก้าวเออดวาระเจ้าตัวเองก้าวไม่ก้าวสรแล้วเจ้าเนี่ยรู้มั้ยครับดวาระเจ้าเองก้าวไม่ก้าวเจ้าเนี่ยปกติมันอยู่รู้ไม่อยากรู้เปล่าตาเนี่ย เออดิไอ้ถ่าไอ้ถ่าคุณยีวงยาอาภิญแขวจาได้ตัวหลุดเป็นไม่อ่ะเอ้าเนี่ยดิตบาวะไอ้ถ่าอยู่ในปริกัปปะไอ้ถ่าตบาวะไอ้ถ่าอยู่สรว่าเป็งกูกูอ่ะนิดเดียวเสียก้าวในไอ้ถ่าอยู่อุ้มมาไม่ปังเลยนูเรนิดเดียวเสียก้าวปริกัปปะไอ้ถ่าอยู่สรไอ้หมอกเนี่ยกูใจรู้ก้าวเลยจ้ะสว่าจะ คุกิดอนนาราดอนโรชาบาลเนี่ยตัวคุณนี่ก็มาว่าดูอีกเรื่องนักข่าวไปดีรู้เสื้อเสื้อเสียชีวิตแม่ลูกนาราดีจ้ารู้วันตาเสียชีวิตนี่ไงกระจายดาวดูรู้เนาะเอ็นลูกบอกปริกับบ้าไอ้ชายอยู่สักกูทิ้งเรียนช่วยนั่นส่วนอยู่ในพิจารณ์เด็กอ๋อไอ้ก้ามีนามเรียนสายสุดเลยสิ่งนี้เอ็นลูก ก้าวเนี่ยอายุเนี่ยที่จะมีเรื่องเล็กขนาดนี้คุณดูเยอะจูคุณตาลาวิเวะมาก้าวเนี่ยอันนี้ชายอยู่ส่วนอาคุณดูเยอะจูเสกโพเรลูเชี่ยขันเจ้าเลี้ยวเจ้าละคุณดูกันอาคุณดูกันตัวตัวตัวโพนายยังไงอายุวุฒิสมดีมุ่ยส่วนอาเนี่ยตัวโพละละเออตัวโพลุยอะไรดูกันนี่มีเรื่องโพเป็นเบิดอะไรรู้สึกเสกุวิญญาณสิ่ง เสกุวิญญาณสิ่งก็ชกไปเช่นนี้ตามเรื่องสายสิ่งบอกว่าด้วยเจ้าเนี่ยเอ้าเจ้ามูลุปธรรมะอันนั้นระดับที่สี่ว่าตามนั้นระดับที่สี่นาทีที่สี่วิกระดับที่สี่รู้ข้อละคือคุณชกไปเลยนะเราคือคุณชกบอกว่าอย่างด้วยชั้นไปเลยนะอันนั้นคอนดิชันเนี่ยเสกุวิญญาณสิ่งตามเรื่องสายสิ่งเราวิโรตันดีระนาสิ่งสุสานเนี่ยสิ่งนี้ สุสานเนี่ยสิ่งนี้อะไรกุฎลาวิเวอกุฎลาวิเวนาเลยไอ้ชายอยู่สโลจีตัวป่าเช่นเป็นตอมนันดาสุเรตันดีระนาเช่นเป็นไอ้ชายอยู่กุฎลาวิเวเลยเช่นเป็นตันดีระนาเลยเช่นเป็นไอ้ชายอยู่สโลจีปานามรุอากุฎลาวิเวอุเบกขาตันดีระนาลามีกุฎลาวิเวอากุฎลาวิเวคือเอริตันดีระนาสิ่งลิบชีพีระนาวจารุโวทโธสุเรโสสิ่งที่ขาดลามีเนี่ย เออมโนรามวิสันเนี่ยเข้มบีรสโสสระเบโสมาไม่ใช่ผู้รู้มาทำอินทรารามอินทรารามงานรามมาดามาเบอินทรารามวิสันสระงานรามมาดามาเบมโนรามวิสันเจรงานรามมาเลปานีมโนรามมาเลปานีอินทรารามเจรงานเมื่อเปียงบีรเวลาโบกโทสระนั้นเป็นลานาตัวทุกสมัยเด็กกิสันจะมี ที่มาพุทโธสุระว่าวัฏฏะนาวิอวัฏฏะนาอายุนิวเควชันเสียชาบิบยาไอ้พุทโธสุระเอาไว้ยังหาเอเมดามะเย็บบาลเลยไอ้เย็บบาลเลยพุทโธพิบีเรนามะบาลานรุ่งสุรุษิสอนอะไรสอนสิ่งสุระแต่เนี่ยสอนสิ่งจังหวะเดียวกันวิสอนสุระ อาชีพอาหุ่นชีเรศิโยอายุเนี่ยลูกเด็กข้ามาอาชีพอาหุ่นชีเรศิโยจันทร์เรศิโยก็ตามมันชีดีเรศิโยเราแบบเช่นอาชีพอาหุ่นชีวุเมื่อสาเรขันจีบอกเด็กเล่นเนี่ยทำไมกูไหนเด็กแล้วก็สาระมองดูไหนมีเราแล้วกันยูลาเนี่ย ยูลาบีเราไปซาบอลลาเต้ไปซาเรกาเฟ่ไปเลยเนี่ยที่นี่ยาวเนี่ยตัวก็ว้าเนี่ยตัวอะไรไปดูที่เดียร์มันเดียวชาจารุมาญาติขันน่ะมองนะเอ้ยอันนั้นเลย
ဆောစိတ်ရောက်တဲ့အခါကျတော့မှဒီအာယုံပေါ်မှာတဲတဲ့ကွယ်ကွယ်ဖြစ်သွားတာဆောစိတ်ရောက်တဲ့အခါမှာအာယုံဟာတဲတဲ့ကွယ်ကွယ်ဖြစ်သွားတယ်အဲ့ဒါကြောင့်မို့အရှိန်အဟုန်ရှိတဲ့စိတ်ဓာတ်ဒီအရှိန်အဟုန်ရှိတဲ့စိတ်ဓာတ်ဆိုတာဓမ္မပဲအခုပထမဖြစ်တဲ့ဝီတိဒုတိယနောက်ဆက်ဖြစ်တဲ့ဝီတိတတိယဆက်ဖြစ်တဲ့ဝီတိရှိရအောင်ဒီပထမဆုံးဖြစ်တဲ့ဟာကအရှိန်ဟာတော့မ
ပါပေါင်းရာချောင်းပြည့်ပြီဆိုမှမိကလက်မှာမဟုတ်လားစိတ်တွေကလည်းအဲ့ဒီလိုမြောက်ပြားစွာအာယုံနဲ့ပွတ်တိုက်ပြီးတော့မှသူအာယုံကိုသိတာချက်ချင်းကြီးသိတာကဘုရားရှိပြီကလေးတွေကြီးပုံစံနဲ့ဖြစ်တယ်ဆိုတာကိုရှင်းပြရစကားပဲအဲ့ဒီဇောဆိုတဲ့စိတ်အချိန်အုံနဲ့ဖြစ်လာပြီအဲ့ဒီအာယုံက 8ထာယုံဖြစ်လို့ရှိရင်ရေပုံရအပြင်ပြောတယ်အာယုံကနှစ်သက်ဆရာအာယုံဆိုရင်အဲ့ဒီဇောလေးကဘာဖြစ်ရလို့ဆိုရင်လောဘဆောင်ဖြစ်တယ်အာယုံကနှစ်သက်ဆရာအာယုံမဟုတ်ဘူးမုန်းနေဆရာအာယုံကိုမလို့ခြင်းနဲ့အာယုံတို့ဖြစ်လာလို့ရှိရင်အနိဋ္ဌာယုံနဲ့တွေ့ရင်ဒေါသဆောင်ဖြစ်ရတယ်ဒါဖြင့်8ထာယုံနဲ့တွေ့ရတဲ့ကုသိုလ်ဇောကြတော့ဘယ်လိုလုပ်ဆောင်တော့အရက်ပြောလို့ရှိရင်တော့ အကွေးနှစ်ခုမတူဘူးတို့ပါဠိတွေ့လိုက်တဲ့အခါကျတော့ဟာဒီပါဠိပန်ဟောမှာပဲလို့စေကူးရတဲ့လူရှိတယ်လို့ဒီပါဠိဘုရားလူဟောမှာပဲလို့စေကူးရတဲ့လူရောမရှိဘူးလားရှိပါရဲ့ဘုရားအေးပန်ဟောမှာပဲလို့စေကူးရတဲ့ပုဂ္ဂိုလ်ကဒါတွေ့တာတဏှာနဲ့လာတာမို့သူကျတော့ဒေါ်ဘယ်သောဆောတယ်လို့ပြောရဘုရားလူဟောမှာပဲလို့စေကူးရတဲ့ပုဂ္ဂိုလ်ကျတော့ဘာသောလို့ပြောဘူးလားကုသိုလ်သောပြောတယ်ဒီလိုပြောရမှာ
ဒီကနေ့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 
Resolution, ကိုယ်စိတ်တွေကအမြဲတမ်းကောင်းတဲ့ဘက်ကိုညွတ်ကိုင်းပြီးတော့၄ချက်မိထားအင်ကလီနေးရှင်းစိတ်ကလေးကိုကုသိုလ်ဖြစ်ရမယ်ကုသိုလ်ဘက်ကိုညွတ်ကိုင်းပေးထားအမြဲတမ်းစိတ်ကိုညွတ်နေအောင်လုပ်ပေးထားဒါ၄ချက်ယူထားတယ်ဒုတိယကအင်ကလီနေးရှင်းပြိနာမိတာတတိယကဘာလို့ဆိုအာဘူးစိတ္တနှလုံးသွင်းခြင်း attention ကုသိုလ်ဖြစ်ဖို့အလေးချင်းရနေတဲ့ပုဂ္ဂိုလ်ဆိုတော့ဘုရားပန်းအမြဲတမ်းတင်းနေတဲ့ပုဂ္ဂိုလ်တရားဟာပန်အောင်မယ်ဆိုတဲ့စိတ်ကူးမရဘူးဘုရားပန်းလူကိုပဲသူစိတ်ကူးရမှာဒါဆိုသူ့အလေးချင်းကိုဘုရားပန်းလူရဲ့အလေးချင်းရှိနေတာဟုတ်လားဘောင်းပေါ်မှာပန်တဲ့အလေးချင်းရှိတဲ့ပုဂ္ဂိုလ်ကပန်မှုပဲစိတ်ကူးမှာပဲလीအဲ့ဒါအလေးအထကိုခေါ်တယ်ကို့အလေးအထတစ်ခု အဲ့ဒီအနေအထလေးတွေကလည်းအမှန်တမ်းအရေးကြီးတယ်။ပေါင်းလိုက်တော့စိတ်ရဲ့ဆုံးဖြတ်ချက်ဆိုတဲ့ဒီတာမီနေးရှင်းဒါရှိရမယ်။နောက်ပြီးတော့အင်ကလီနေးရှင်းဆိုတဲ့စိတ်ညွတ်ညွတ်ကိုင်းမှုရှိရမယ်။အတင်းရှင်းလို့ခေါ်တဲ့နှလုံးသွင်းရှိရမယ်။ပရက်တစ်လို့ခေါ်တဲ့အလေးအချင်းရှိရမယ်။အဲ့ဒီဟာကြောင့်မို့လို့လူတွေမှာကုသိုလ်ဖြစ်ခွင့်ရ ဒါရင်းမရှိရင်ကုသိုလ်ဖြစ်မလားကုသိုလ်ဖြစ်မှာအဲ့ဒီမှာအရေးကြီးဆုံးကတော့အတင်းရှင်းပဲရောနေတော့မလဲဒီကရာအရေးကြီးဆုံးကုသိုလ်ဖြစ်ဖို့ရတယ်အာယုံကတော့ဒါပဲဆိုတော့ပန်းလေးတစ်ခွဲ့ဆိုတဲ့အာယုံပေါ်မှာလူတွေရဲ့အတွေးတွေကမတူဘူးစိတ်တွေကောင်းပြီအဲ့ဒီဇောစိတ်တွေကကုသိုလ်ဇောဖြစ်စေအကုသိုလ်ဇောဖြစ်စေဒီလူပိုင်နဲ့အရှိန်အဟုန်နဲ့ဖြစ်ပြီတဲ့အခါသူတို့လည်းပဲ
ခုနှစ်ကြိမ်လောက်ဖြစ်ပြီခုနှစ်ကြိမ်ဖြစ်ပြီတဲ့အခါမှာယတ္တန်သွားတယ်ယတ္တန်သွားတဲ့အခါနောက်ကနေပြီးတော့ဘဝင်စိတ်တစ်ခုလိုက်လာအဲ့ဒီဘဝင်စိတ်ဟာတကယ်တော့ဘဝင်စိတ်ဆိုတဲ့ကကံကမ္မနမိတ်ကတိနမိတ်ဆိုတဲ့အာယုံကိုယူအားမှာမဟုတ်လားသောစိတ်ကုံသွားတဲ့အခါလာလာတော့ဘဝင်စိတ်ပဲတို့တော့အဲ့ဒီဘဝင်စိတ်ဒီသောစိတ်ရဲ့အရှင်ကလေးနဲ့တူပါဇောရဲ့အာယုံကိုဆက
ပိဋ္ဌိဘဝင်ကလို့လည်းသုံးတယ်ပိဋ္ဌိဘဝင်ကပိဋ္ဌိဘဝင်ကဆိုတာလည်းဒါပဲအာဂန္ဓကဘဝင်ကဆိုတာလည်းဒါပဲဒရာဂမနဆိုတာလည်းဒါပဲဘဝင်စိတ်ကိုခေါ်တာပဲဘဝင်စိတ်ကလေးဟာဇောရဲ့အရှင်အဝါနောက်ကိုလိုက်သွားပြီးတော့ဇောရဲ့အာယုံကိုဆက်ခံလိုက်တယ်တဲ့အဲ့ဒါကိုတချို့ပြီးတော့မှဘာသာပြန်တဲ့ဆရာတွေကဒရာဂမနကို ရုပ်အတိတ်တွေကတော့ဇောကလုံးလုံးထားတာတွေကိုသူကရီဂစ္စတာလုပ်လိုက်တယ်မော်ဒီအကျိုးပေးဖို့ဒါတော့အတိတ်ပဲရှိရီဂစ္စတာလုပ်တာမဟုတ်ဘူးသူ့မှာပါအပါဝါမှမရှိဘူးသူ့မှာတရားယုံမှာပါဝါရှိတာမဟုတ်ဘူးဒါလို့တော့ဆိုတရားယုံကအကျိုးဝိပ္ပစိတ်ညာတာဖြစ်တယ်အားလုံးသိတဲ့အတိုင်းတရားယုံ၁၁ဆိုတာဝိပ္ပစိတ်တွေမဟုတ်လားမာဝိပ္ပစိတ်ရှိခုနဲ့တဏှိရဏစိတ်၃ခုကိုခေါ်တာ အဲ့တော့အကျိုးစိတ်တွေကဝိပ္ပစိတ်တွေဆိုတာဘာမှအာထုံမှုရှိတာမဟုတ်ဘူး။ကံရဲ့စွမ်းအားကြောင့်ဖြစ်ပေါ်လာရတဲ့ကံရဲ့အကျိုးဆက်တသက်တွေဖြစ်နေသူတို့ကိုသူတို့ဘာမှပြောင်းလဲလို့ရတာမဟုတ်ဘူး။ဒါမှမဟုတ်မိလို့တာဟာတန်တသဘာဝလို့စာပေကျမ်းကမှာဆိုရင်အာထုံမှုမရှိဘဲနဲ့အေးစိတ်အေးစိတ်နေတဲ့အေးအေးဆက်ဆက်ရှိနေတဲ့ဘာမှလှုပ်ရှားမှုမရှိတဲ့အသက်ဝင်လှုပ်ရှားမှုမရှိဘ
အဲ့ဒီလိုအကြောင်းတစ်ခုကိုမိပြီဖြစ်နေရတဲ့ဝိပဿနာမျိုးကဖြစ်တယ်တန်တာသမာဝါဆိုဝိပါကစိတ်ဆိုအကျိုးတက်တဲ့စိတ်ဖြစ်တယ်သူကနေလှုပ်ရှားပြီးတော့လောကီမင်းသားမလေးခုမှမရှိဘူးကံရဲ့အကျိုးစိတ်တော့ဖြစ်တယ်အဲ့တော့သောစိတ်ရဲ့အရှင်အဟုန်ရောက်သူကသောစိတ်ရဲ့အာယုံကိုဆက်ခံလိုက်ရတယ်နှစ်ချိန်ဖြစ်တယ်တရားယုံနှစ်ချိန်တရားယုံနှစ်ချိန်နဲ့ဖြစ်လိုက်ရောဒုတိယတရားကျို
ตัวเนี่ยเป็ดตันนี่แหละกုံตัวเนี่ยเนี่ยไม่มีเป็ดตันสิเนาะเปลี่ยนตัวขึ้นมาซะรู้สิอะนี่อเส้นอายุญัติสิตะกาก็นี่เสร็จตัวละได้อเส้นอายุนี้ดิบดุเนี่ยเปลี่ยนผิดตรงซะอดีตบวงนี้เนี่ยเปลี่ยนล่ะทุกชื่อก็ตัวไม่ทิ้งเองบวงตรงผู้ชื่อดิอะนี่ปฐมบวงเสกนี้เนี่ยตัวเปลี่ยนอยู่ဝင်ล่ะจ้ะตัวก็ปฐมบวงเสกนี่ตัวเนี่ยเสร็จตัวไม่รู้ ดุริยะบวงเส้นก็เลยตัวเนี่ยเสร็จตัวไม่รู้ตติยะบวงเส้นก็เลยตัวเนี่ยเสร็จตัวไม่รู้ตัวเนี่ยสร้างพี่แล้วเสร็จตัวลงไปเจ้ามาลงเนาะปิสสะดาราเวสัญญะมาเสร็จตัวยะล่ะทีละสมมุติเออเอาอดีตบวงบวงก็สรณะวินกุปิสสีก็ปิสสะดาราเวสัญสักขุวิญญ์ตัมมะเดไซตันติระณะโหทอสอขณะเจิงนารายุณะเจิงเดี๋ยวรู้เยอะ ไอ้สิทธิ์นี่ป้องพี่แล้วจี้ไล่มั้ยสมมุติ18ขุชื่อไอ้สิทธิ์18ขุคือที่พอที่รูปายุนี้เนี่ยเสร็จตัวพี่อารมณ์ลงได้สิทธิ์18ขุชื่อนี้ด้วยเนาะรูปายุนี้ตัตตังก็เลยเป็นดุริยะตรายุญเนี่ยชุบเป็ดเพียงขณะเนี่ยตั้วพี่แล้วที่รูปายุนี้เนี่ยตัตตังก็ชุบป่ะญัสิเนี่ยมาแท่นหัดแล้วรูปายุนี้เนี่ยตัตตังก็ชุบซ้นป่ะอีไอ้ตัตตังสิทธิ์ตั้วพี่แล้วเปล่า နောက်ထပ်မြင်တာကနောက်လေတဏီကုန်ထိုင်ကြည့်နေလဲပဲဒီလိုပဲသွားနေမှာပဲเนาะတဏီကုန်ထိုင်ကြည့်နေလဲဒီတိုင်းပဲသူ့တဏ္ဍာလေးနဲ့သွားနေမှာဆိုတော့အဲ့ဒီခြားနာချက်ကိုလူရဲမမြင်နိုင်ဘူးမြင်နိုင်မှမလားကြည့်ပါလားဟိုကျောင်းနိုင်လေးတိုင်းပဲကြည့်ပါလားကျောင်းနိုင်လေးတိုင်းထွန်းတာလို့ရှင်ဒီစီလေးနဲ့ဒီမီးစာလေးနဲ့ကုန်သွားရင်နောက်စီနောက်မီးစာကိုကူးသွားတာပဲ အဲ့တော့အရင်စီအရင်မိစားနဲ့လင်းနဲ့မိတော်မဟုတ်တော့ဘူးနောက်ဟာတခုဖြစ်သွားပြီဆိုတော့အဲ့ဒီခြားနာချက်ကိုမြင်ရရင်လားလို့ဆိုမမြင်ရဘူးအဲ့ဒီသဘောမျိုးပဲဒီလူရဲ့စိတ်တွေအာယုန်တွေအားလည်းပဲအဲ့ဒါလိုအများကြီးကြက်တောက်ပြီးတော့သွားနေတယ်
ဒါအတိမန္တဆိုတဲ့အာယုံနဲ့ရက်စီထဲမှာပေါ်လာတဲ့အရှင်အာယုံနဲ့ပတ်သက်ပြီးတော့အခုလိုစိတ်တွေဖြစ်တယ်သို့တော့အဲ့ဒီလောက်လေးဖြစ်ရုံနဲ့ဒီပန်းပွင့်ဆိုတာကိုသိလာလို့ဆိုမသိသေးဘူးပန်းပွင့်လေးတစ်ခုမြင်လိုက်တဲ့ဆိုတော့ကိုယ်ရှိအနေအယောင်ကောင်းကောင်းထဲမှာပန်းလေးမြင်လိုက်တဲ့ဆိုသင်္ချာကြီးမြင်လိုက်တဲ့ဆိုရင်ဘဝင်စိတ်ကလေးတော့ပြီးမှာ ဒီစားရအောင်လမ်းစိတ်ဖြစ်လာတယ်ပန်းဝင်တဲ့ပတ်သက်ပြီးစက်ကိုဝင်တဲ့စိတ်ကမြင်လိုက်တယ်တောင်းတဆိုင်စိတ်ကလက်ခံပေးလိုက်တယ်တန်တီရဏကစဉ်းစားနေဟောထောကပိုင်းခြားမှတ်သားပေးလိုက်တယ်ဇောနာကဟောလာရှာရင်လောဘဖြစ်ပြီးတော့ဒီဘုရားတင်နေဆိုရင်ကုသိုလ်စိတ်ဖြစ်ပြီးတော့သွားရောတရားယုံကဆက်ခံပြီးနောက်ဆုံးမှဒီမျက်စိထဲမှာထင်ရှားလာတဲ့ပန်းဝင်ဆိုတဲ့အာယုန်ကြီးရဲ့ချုပ်ဆုံး
ပဲကြမှာတည်ရုံဆိုရင်အဲ့ဒီနောက်မှာလာပြီးတော့မိုင်းတိုးလို့ခေါ်တယ်မနောဒွါရမှာအဲ့ဒါကိုငါမျက်နှာလေးကမာလေးတော့ဆိုပြန်စဉ်းစားနော်ပြန်စဉ်းစားတဲ့ဝီကီလေးကတော့သူ့မှာလည်းပဲပြန်စဉ်းစားလိုက်တာနဲ့တကြိုင်နဲ့စဉ်းစားတာကနောက်ကျသွားပြီးခုနကဘဝင်တွေကနေဆက်ပြီးသွားတော့ဘဝင်ကဇာလနာဘဝင်ကိုပြစ်စင်တာဆိုအာယုံအပြောင်းလဲလေးမှာ ဘဝင်စိတ်ကပြန်စင်းစားတဲ့အာယုံကိုဒီပန်းအာယုံကိုမယူနိုင်သေးတဲ့ကြောင့်ဘဝင်လေးကလှုပ်ပြီးတော့ပြတ်သွားပြီးမှမနောဒရာဝိဇ္ဇာဆိုပြီးတော့ဒီအာယုံလေးကိုဖွင့်ပေးလိုက်တာအဲ့ဒါကြတော့အတိတ်ဖြစ်သွားပြီခုနကမျက်စိကမြင်ပြီးတော့အလုံးလုံးတဲ့စိတ်တွေကြတော့ပြစ္ဆုတ်ပန်တဲ့တဲ့လှုပ်သွားတာသူတက်ရှိထင်ရှားရှိနေတော့လှုပ်သွားအခုနောက်တဲ့စိတ်ပြန်တွေးလာကြတော့သူကအတိတ်ဖြစ်သွားပြ
Ari ayungu, menorana wizano sone, seidengahu, kwenpe, seika, kwenpe lai dana da jane konanga, soho sone, seho shire seikia, chachinyaula vino, ban sone, baba lei sone, piansenda doabi, piansenda doabi, deka durulewe, miani chou doabi, naura deka tatia achi, deka da osu bola jane, maindo mawe. Ari bola re kama lewe, But the mob within a daddy, do dear within a daddy, which is German, Lariami, Owen Dongu, Owen Naku, Wengasa, and Abuengu visit, and Labi Doma, Konaga. Mind you, the carpent be it, Pisadara, Madora was answering the chitty, chippy, and so, editor of you are a meat dead, a meat that lap. Pansor and you do that. Sagaroni Yara. Shall I be so heck, German? အနေနဲ့နားလေသွားတယ်အဆင့်ကျွန်တော်တတိယအဆင့်လောက်ကျွန်မနားလေအတန်းနဲ့ဒီတိုင်းပဲအဆင့်နဲ့တွေ့ဒီတိုင်းပဲအနည်းဆုံး၄ဝီထီလောက်ဖြစ်ရတယ်ဒါရေပုံရပြောတာနော်ရေပုံရပြောရတဲ့စကားဒီတဲ့ကြာတာလည်းရှိမယ်ဒီတဲ့မြန်တာလည်းရှိနိုင်တယ်ပေါ့အနည်းဆုံးတော့၄ဝီထီဖြစ်ရမယ်ဒီတဲ့ကြာတာပဲဖြစ်နိုင်တယ်ပေါ့အနည်းဆုံး၄ဝီထီပဲဖြစ်ရတယ်အဲ့ဒါမျက်စိကမြင်ပြီးအဲ့ဒီ
ไอ้นอกมาเนี่ยเว้ยบาบ้านลงสุดาแต่คําหาออกมาถ่าพี่တော့อะเย็นลงมาตุยกูเนี่ยเนาะเฉชิ้นหลุโลติเนี่ยไม่ตุยกูรู้สิบาบ้ามาเลยบาบ้ามาเลยเนี่ยข้างในมากวัชชั่นนี่เว้ยลานี่มาแม้เปลี่ยนด้วยนี่ดูสิเนาะกวัชชั่นนี่นี่เว้ยลานี่มาอตันจ้าเองเลยเว้ยโชดูเว้ยดาเมสิก็เห็นแล้ววุฒิเสร็จขึ้นปုံเหมือนเดียวอตันจ้าเนี่ยวุฒิเนี่ยทีใดเว้ยสว่าสุ เดี๋ยวก็ပြောလိုက်တယ်ดอกဆိုတဲ့အတန်လေးပြောလိုက်တယ်အင်္ဂလိပ်စာသိတဲ့လူတို့အင်္ဂလိပ်စကားအလေးချင်းရှိတဲ့လူတို့ดอกဆိုတာဖွေးဆိုတာသူမှတ်လိုက်တယ်ပေါ့เนาะဒီအတန်လေးကြားလိုက်တာနဲ့တည်းနဲ့ခုနကစက္ကွေဉ္စိတ်စာသောတာဝိဉ္စိတ်ထည့်ပြီးတော့ခုနကစက္ကွေဉ္စိတ်စိတ်ပြီးတော့ဒီအတန်လေးပေါ်မှာဖြစ်လာတယ် အတန်လေးနဲ့ရှင်တွဲပြီးတော့အတန်လေးပေါ်မှာဒီစိတ်တွေဖြစ်လာဖြစ်လာပြီးတဲ့အခါကျတော့ပြန်စဉ်းစားတယ်ဒေါ့ဆိုတဲ့အတန်ကိုပြန်ပြီးတော့တွေးတယ်တွေးလိုက်တဲ့အခါကျတော့ဒေါ့ဆိုတဲ့စကားလုံးကိုသူကတတိယစိတ်လောက်ကျတော့သိသွားပြီးတော့အကောင်မြင်လာကြတော့စရုပ်ထစိတ်လောက်ကျမှာအကောင်သွားမြင်ဩဒေါ့ဆိုတာဒီအကောင်ပဲနေရက်နဲ့အမီးနဲ့ထောင်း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 လုပ်တဲ့အကောင်ဆိုအဲ့လိုမြင်သ
question,
ဒါကလူရဲ့စိတ်တဘာဝဒီပုံစံအတိုင်းသွားနေတယ်ဒါကိုစိတ်ဓာတ်နေရာမှာလို့ခေါ်တာပဲဘယ်သူမှမလာပြီးတော့ကွန်ထရိုးလုပ်နေတာလည်းမဟုတ်ဘူးစိတ်ဓာတ်နေရာမှာစိတ်တဘာဝဟာစိတ်ရဲ့ဟာဒီမက်ဒရယ်အော်ဒါအတိုင်းဒီတိုင်းသွားနေတာလို့ဒါဆိတ်ဖြစ်စင်တစ်ခုအဲ့ဒီလိုဖြစ်စင်နေတဲ့ပတ်သက်လာလို့ရှင်အခုကအတ္တိမတ္တအာယုန်နဲ့ပတ်သက်ပြီးတော့ပြောတာ ဘဝင်စိတ်သုံးခုအတိတဘဝင်လေးတစ်ခုလုံပြီးတော့မှထင်းလာတယ်ဒါထင်းလာတဲ့အချိန်နောက်ကြီးတဲ့ဒါကအချီးဆုံးအာယုံအဲတာမန်ကြီးတဲ့အာယုံကျတော့ခုနကဘဝင်စိတ်ကြီးပိုးလာတယ်နော်သေးတဲ့အာယုံကျတော့ဘဝင်စိတ်ကြီးပိုးလာမယ်တိတ်သေးတဲ့အာယုံကျတော့ဝိသိစိတ်တော်မဖြစ်တော့ဘူးဘဝင်စိတ်ကြီးပဲဖြစ်တယ်လို့ ပါနဲ့ဥပမာပြောလို့ဆိုကလေးလေးတယောက်အိတ်နေရာကိုနှိုးလိုက်တယ်အင်းဆိုပြီးဟိုဘက်လက်အိတ်သွားပြန်တယ်မနှိုးဘူးအဲ့လိုမျိုးလို့ပဲအာယုန်တကားကိုဒီတကားဝါကနေအာယုန်ကဖြတ်ဖို့စဉ်းစားပြီးမှချက်ကျော်ပြီးမှလို့စိတ်နဲ့မတွေ့ဘူးမတွေ့တော့ပြန်အိတ်ကျော်သွားဘဝင်စိတ်ကပြတ်မသွားဘူးလို့ပြောတယ်ပြတ်မပြဘူးဆက်အိတ်သွားတယ်ကောအဲ့ဒီပြိတ္တာရေလို့ဆိုတာအဲ့လိုမျိုးကိုခေါ်တယ်အားလုံး
ตอนนั้นเรามาเนี่ยสังฆาวิธีชินเนี่ยสังฆาวิธีงานนี่ปองไล่ได้ขนาดเท่าไหร่คนละเส้นเนี่ยงานวิธีชินเลยเด้อเนาะรู้เห็นตามนั้นมาผิดไหนนาฤกษ์ก็ปิดออกเจอคนละเส้นเนี่ยงานวิธีถ้าก็นิสินลูกบวชนี่มาจုံด้วยเนี่ยได้สิทธิ์ชินนี่เว้ยเนาะนิสินลูกบวชมาจုံด้วยเนี่ยได้งานเรามาผิดปองล่ะได้สิทธิ์ชินนี่เอดีผิดชินนี่ก็ติชินาได้อย่างนั้นสิ เฮียมาเยอะแต่ในเรามาหกผู้อายุยาวสิทธิ์หาพิเศษเลยสายยาสายยาเจ้าหนี้ยาวพิเศษเลยทุกพิบอลนี่เลยสิทธิ์หามันเยอะบ้างละมาลุตั้มมาเสียหามันสิบบ้างละงาอุตส่าห์ลงเลี้ยงเสียหามันสิบบ้างละลูกคนเราจะสอบพระเจ้าเราบุกเลยนิสัยดูข้าดัดดัดลูกสุดตัววัดยาเรียชินชินชาชาปอล่าในวันนี้ได้ยังบุบิดมาเตียนเดชินบิดมาเตียนกูน้าเนียเดชิน นายอยู่ยาเด็ดเช่นเช่นเดนเนียมีมีรถตานามาเนี่ยดีเลยยาสุนันเลยไม่ใช่หูชานาเลยสุนัยยาเลยไม่ใช่หูมาเบียร์เลยยาทาวราเปียงเลยดีนะพี่น้องเจ้ามาจีนัสยาดูข่าวดีดีนะพี่เด็กกูไปเนี่ยกูเห็นดูยาพี่เด็กสุนันเลยไม่ใช่หูนั่นน่ะตัววารีนะชีเรลูกกูสิวิปัตนาอามีเช่นนั่นเราเป็นเสียงบี ไม่พูดในบางยาจะทำตัวของเดียวเจนจันจูกุอาทงในยามาเสกของดี